ଠିକ୍ ଅଛେ। ଆର୍ ହସି ହସି ଯିମି, ଆନିଦେମି ତମକୁ। ଠିକ୍ ଅଛେ। ହଏ ଗୋ ମା, ବୁଢ଼ୀ ମାଇଝିକେ କେତେ ନଜର କରସ ଗୋ। ଆଗୋ ଶୁଣ ଶୁଣ କଲା କାହ୍ନୁ ଯଶୋଦା ନନ୍ଦନ। ସେ ପ୍ରଶ୍ନ ଏକ ପଚାରୁଛି, ଦେବ ଗୋ ପ୍ରମାଣ। ଶୁଣ ଶୁଣ କଲା କାହ୍ନୁ ଯଶୋଦା ନନ୍ଦନ। ପଚାରୁଛି, ଦେବ ଗୋ ପ୍ରମାଣ। ମାମୁଁ ଗୋ, ବାବୁକେ ରାମାୟଣ କଥାଟେ ପଚରାମା। ହଁ। ଆଗୋ ରାବଣକୁ କିଏ ବାବୁ ଅମର ବର ଦେଲା? ହେ ରାବଣକୁ କିଏ ବାବୁ ଅମର ବର ଦେଲା? ଏହି କଥା କହିଦେବ ଆହେ ନନ୍ଦ ବଲା। ବାବୁ ଗୋ, ଆଗୋ କେଉଁ ପୁରାଣେ ପ୍ରମାଣ କହିଦେବ ମତେ। ହେ ଚାଣ୍ଡାଲେ କିଛି ଗୀତେ ଯିବି ମୁଁ ପରତେ। ଆଗୋ ମାମୁଁ, ଶୁନ ତ ପିଲା। ହଁ। ବାବୁକେ ମୁଇଁ ଯେନ୍ ପ୍ରଶ୍ନ କରିଛେଁ, ରାବଣକେ କିଏ ଅମର ବର ଦେଇଥିଲା? ଆର୍ ଗୁଟେ କଥା ପଚରାମା, ରାବଣ କଥା ପଚରେଇ ଦେଇଛୁଁ। ହଁ ଗୋ। ରାମର କଥାଟେ ପଚରାଉଛେଁ। ବା, ଦୁଇ ଦୁଇଟା ପଚରାବୁ। ପାରେ କେ? ପାରେ କେ, ଚାଣ୍ଡାଲ ଗୁରୁ ତ ନାଇଁ ଆସି ଆମର। ହଁ। ତାକର ଚେଲା ଆସିଛନ୍, ଦେଖମା ତାକର କେତେ ଦମ ଅଛି। ତାକର ଚେଲା ନି ସେ। ହଏଁ? ତଲଟା। ବାବୁ ଗୋ, ରାମଚନ୍ଦ୍ର କେତେ ବର୍ଷ ଶିକ୍ଷା ପ୍ରଦାନ କରିଥିଲେ? ମାନେ କେତେ ବରଷ ପାଠ ପଢିଥିଲେ, ଶିକ୍ଷା ପାଇଥିଲେ? ହଁ, କହବୁ ରେ ବା, ଚାଣ୍ଡାଲର ତଲଟା। ଇ କଥା ଯଦି କହେବ ବଏଲେ ଆମର ବାବୁ ବୋଲେ ମୁଇଁ ବିଶ୍ୱାସ କରମି ଗୋ ମୋର ଧନ। ସତ ତ? ହଏ, ଯେତକି ଜଲଦି ପାରୁଛ କହିଦିଅ ମତେ। ତାରପରେ ଇନୁ ପଲ, ନା ହେଲେ ପିଲା ତମକୁ ବିଶ୍ୱାସ ନି ଲାଗବାର କେ। ହେ ମତେ ନାଇଁ କର ଗୋ ପାଗୁଲା। ହେଁ? ହେ ମତେ ନାଇଁ କର ଗୋ ପାଗୁଲା ରେ ଗୋପ। ହେ। ନବ ଛଏଲା ରେ ଗୋପ ମୋର, ନବ ଛଏଲା। ବାବୁ। ଆରେ ଯା ଯେ ପାଇବୁ। ମୋର ଦାସଟା ଗୁଟେ ପଡବା। କିଏ ଗୋ ତମର ଦାସୀ? ମକ୍ସର ବୁଢ଼ାଟା। ହେନ୍ତା। ହେ ମତେ ନାଇଁ କର ଗୁଲୁଗୁଲା, ମତେ ନାଇଁ କର ଗୋ ପାଗୁଲା ରେ ଗୋପ। ନବ ଛଏଲା ଗୋ ଗୋପ, ନବ ଛଏଲା। ମତେ ନାଇଁ କର ଗୋ ପାଗୁଲା, ମତେ ନାଇଁ କର ଗୋ ପାଗୁଲା ରେ ଗୋପ, ନବ ଛଏଲା ରେ ଗୋପ, ନବ ଛଏଲା। ମୁଇଁ ତ ଆସିଅଛେ ଚାଣ୍ଡାଲ ଗୁରୁର ଚେଲା। ମୁଇଁ ତ ଆସିଅଛେ ଚାଣ୍ଡାଲ ଗୁରୁର ଚେଲା ରେ ଗୋପ। ନବ ଛଏଲା ରେ ଧନ ମୋର, ନବ ଛଏଲା। ଦୂତୀ ଗୋ। ଆଗୋ ଦୂତୀ। ଏ ଗୋ ବାବୁ। ତୁମେ ରାବଣକେ ଅମର ବର କିଏ ଦେଇଥିଲା ବୋଲଛ? ହେ, ହେ। ଆର୍ ପ୍ରଭୁ ରାମଚନ୍ଦ୍ର କେତେ ବର୍ଷ ଶିକ୍ଷା ଲାଭ କରିଥିଲେ ବୋଲଛ? ଗୋ ବାବୁ। ଆଁ? ହେ, ହେ। ଶୁଣ ଶୁଣ ଦୂତିକା ଗୋ, ଶୁଣ ଦେଇ ମନ। ଶୁଣ ଶୁଣ ସଜନୀ ଗୋ, ଶୁଣ ଦେଇ ମନ। ଯାହା ପଚାରିଲ ଧନ, ଯାହା ପଚାରିଲ ଧନ, କହିବି ବହନ ଗୋ, କହିବି ବହନ, କହିବି ବହନ ଗୋ, କହିବି ବହନ। ରାବଣକୁ ଅମର ଯେ ବର ଗୋ କଥା ଗୋ, ସେ ବରର କଥା ବୁଝାଇଣ କହିଦେବି ମୋର ରସଲତା ଗୋ, ତୁମେ ମୋର ଦୂତିକା, ତୁମେ ମୋର ଦୂତିକା ଶୁଣ, ତୁମେ ମୋର ଦୂତିକା ଗୋ, ତୁମେ ମୋର ଦୂତିକା। ଦୂତିକା, ସେଇ ରାବଣକୁ ବ୍ରହ୍ମା ଦେଇଥିଲେ ଅମର ବର। କେନ୍ ଜାଗାରେ ଅମର ବର ଦେଇଥିଲେ ଜାଣିଛ? ଆଗ ଯେତେବେଳେ ଋଷିମାନେ ତପସ୍ୟା କରିଥିଲେ, ସେ ଋଷିମାନଙ୍କର ଯଜ୍ଞ ଯାଇକରି ରାବଣ ନଷ୍ଟ କରିଥିଲା। ସେହି ସମୟରେ ବ୍ରହ୍ମା ତାହାଙ୍କୁ ଅଭିଶାପ ଦେଇଥିଲେ, ରେ ମୂର୍ଖ ରାବଣ, ତୁ କାହିଁ ଋଷିମାନଙ୍କର ଯଜ୍ଞ ଭଗ୍ନ କରୁଛୁ? ମୁଁ ତତେ ଅମର ବର ଦଉଛେଁ ବୋଲିକିରି ସେ ସ୍ଥାନରେ ସେ ବ୍ରହ୍ମା ତାଙ୍କୁ ଅମର ବର ଦେଇଥିଲେ। ଆଗୋ ଯଦି ଅବିଶ୍ୱାସ ଅଛି, ଯଦି ଅବିଶ୍ୱାସ ଅଛି, ରାମାୟଣ କାଣ୍ଡ ଗୋ, ରାମାୟଣ କାଣ୍ଡ। ଫିଟାଇ ଦେଖିବ ଦୂତୀ, ଫିଟାଇ ଦେଖିବ ଦୂତୀ, ରାଜେନ୍ଦ୍ରର ଗୀର ଗୋ, ରାଜେନ୍ଦ୍ରର ଗୀର। ଦୂତିକା। ହଏ ଗୋ ବାବୁ। ସେ ଋଷିମାନେ ଯେତେବେଳେ ଯଜ୍ଞ କରିଥିଲେ, ହଏ, ହଏ। ସେ ଯଜ୍ଞ ଯେତେବେଳେ ନଷ୍ଟ କରିଦେବାକେ ଯାଉଥିଲା ରାବଣ, ହଏ। ସେଇ ସ୍ଥାନରେ ବ୍ରହ୍ମା ତାଙ୍କୁ ଅଭିଶାପ ଦେଇଥିଲେ। ହଁ। ଆରେ ମୂର୍ଖ ରାବଣ, ତୁଇ ଅମର ହେଇ ରହେବୁ, ଏଡ଼କି ବଡ଼ ସଂସାରେ ଏଡ଼କି ଯଜ୍ଞ କରୁଛନ୍, ତୁ କାହିଁ ଯଜ୍ଞ ଭଗ୍ନ ନଷ୍ଟ କରୁଛୁ ବୋଲିକିରି ସେ ସ୍ଥାନରେ ଅଭିଶାପ ଦେଇଥିଲେ। ହଏ। ଏଇଟା ଆଦ୍ୟ କାଣ୍ଡର କଥା ଗୋ, ରାମାୟଣ ଆଦ୍ୟ କାଣ୍ଡର କଥା ଦୂତୀ। ହଏ। ସଜନୀ ଗୋ, ହଏ, ହଏ। ଆର୍ ଗୁଟେ କାଣା ବୋଲିଛ? ରାମଚନ୍ଦ୍ର କେତେ ବର୍ଷ ଶିକ୍ଷା ରାମଚନ୍ଦ୍ର କେତେ ବର୍ଷ ଶିକ୍ଷା କରିଥିଲେ? ହଏ, ହଏ। ଆଜ୍ଞା, ପିଲା ଲୋକ ଯାହା ଜାନମା ତାହା ବୁଝାମା। ଦୂତୀ ଗୋ, ହଏ। କାଣା ହେଇଛି ଜାଣିଛ? କାଁ ହେଇଛି ଗୋ ମୋର ଧନ? ଇଟା ଅଯୋଧ୍ୟା କାଣ୍ଡର କଥା। ଯାହା ପଚାରିଲୁ ମନେ ରଖିଥା। ରସଲତା ଗୋ, ରସଲତା ଗୋ, ରସଲତା। ଏଇଟା ଅଯୋଧ୍ୟା କାଣ୍ଡର କଥା, ଇଟା ରାମାୟଣ ଗ୍ରନ୍ଥର କଥା ଗୋ, ରସଲତା ଗୋ, ରସଲତା ମୋର ରସଲତା। ଯାହା କହୁଛେଁ ମନେ ରଖିଥା, ଯାହା କହୁଛେଁ ମନେ ରଖିଥା ଗୋ, ରସଲତା ଗୋ, ରସଲତା ମୋ ରସଲତା। ବୁଝିଗ? ହଏ, ହଏ। ଆର୍ କାଁ ହେଇଛେ ଜାନିଛ? କାଁ ହେଇଛେ ମୋର୍ ଧନ? କାଁ ହେଇଛେ ଗୋ? ଆଗୋ 5 ବର୍ଷ ପର୍ଯ୍ୟନ୍ତ ଜାଣ। ବିଦ୍ୟା ଲାଭ କଲେ ସେ ପୁଣ, ପ୍ରଭୁ କଲେ ସେ ପୁଣ। ଆଗୋ 5 ବର୍ଷ ପର୍ଯ୍ୟନ୍ତ ଜାଣ। ବିଦ୍ୟା ଲାଭ କଲେ ସେ ପୁଣ, ଧନ କଲେ ସେ ପୁଣ। ଦଶରଥ ଘରେ ଜନ୍ମ ଲାଭ କରି, ଦଶରଥ ଘରେ ଜନ୍ମ ଲାଭ କରି, ଆନନ୍ଦେ କଟାଲେ ତାଙ୍କରି ଦିନ ଗୋ। ଶୁଣ ଶୁଣ ମୋର୍ ପ୍ରାଣ ଧନ ଗୋ, ମୋର୍ ପ୍ରାଣ ଧନ ଗୋ। ଆଗୋ ଦୂତୀ, ଆଗୋ ବାବୁ। ଆଗୋ ଯଦି ଅବିଶ୍ୱାସ ଅଛି ରେ ଧନ, ରାମାୟଣ ପଟଲ ଦେଖ ଯେ ପୁଣ ଗୋ, ମୋର୍ ପରାଣ ଧନ ଗୋ, ମୋର୍ ପରାଣ ଧନ। ଯଦି ଅବିଶ୍ୱାସ ଅଛି ରେ ଧନ, ରାମାୟଣ ପଟଲ ଦେଖ ଗୋ ଜାଣ ଗୋ, ମୋର୍ ପରାଣ ଧନ ଗୋ, ମୋର୍ ଜୀବର ଧନ। 172 ପୃଷ୍ଠା ଅଟେ ଏହା ଏକା, 172 ପୃଷ୍ଠା ଅଟେ ଏହା ଏକା। ଏ ଗୀତରେ ମୂର୍ଖ ଶ୍ରୀରାମ ଭାସି ଗୋ। ଶୁଣ ଶୁଣ, ଶୁଣ ଶୁଣ ମୋର ଦୂତୀ ସହି ଗୋ, ମୋର ଦୂତୀ ସହି ଗୋ। ଦୂତୀ ଗୋ, ଗୁଟେ ଆଜ୍ଞା 20 ଗୋଟି ମୁଦ୍ରିକା ପ୍ରଦାନ କରିଥିଲେ ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି ଓଳାନ୍ତି କବାର। ସେମାନେ ପ୍ରଶ୍ନ କରିଥିବାରୁ ତାଙ୍କୁ ଅଶେଷ ଅଶେଷ ଧନ୍ୟବାଦ। ତାଙ୍କର ଚଳାପଥରେ ପୁଷ୍ପବୃଷ୍ଟି, ତାଙ୍କର ଧନ ଜନକ ଉପଲକ୍ଷ୍ମୀ ହେଉ, ତାଙ୍କର ଗୃହ ଶାନ୍ତିରେ ରହୁ ବଳାନ୍ତି କବାର। ହରି ବୋଲ। ତାଙ୍କର କୋଟ୍ୟ ସମ୍ପତ୍ତି ମିଳିବ ବଳାନ୍ତି କବାର। ହରି।